सबले जीवार रास्ता एटा Nah, ini gue tes itu katikan. Kagi balik saan? हमारे बता के रखो ठीक है Pasir itu ya sen भाई ना Ini ke bel isngal sini itu pasang datang. प्लान ना एक साल Ini ke pasang dia ni dia ni. Badi ke naam bang sang tak sih. मारा का लोग बाहर ना रही Paco vai paco se paco namiri isagi pidum Pak mehmu lain lah paco lain lain mana ha eba eba Caca no रयाते आना रयाते भाई Oh, ବର୍ତ୍ତମାନ ଗାଁକୁ ପହଞ୍ଚିବା ପାଖାପାଖି ହେଇଗଲୁ ଆଉ ଏଇଟା ଆହୁରି ଆଉ ଗୋଟେ ନଦୀ ଗୋଟେ ଏଇପଟେ ଯାଉଛି ନଦୀ ଗୋଟେ ଏଇପଟେ ଯାଉଛି ହୋଇ ଇକାରି ଗୋଟେ ଶିକାରି ଗୋଟେ କେତେଟା ନଦୀ ଟେକିକି ଆଇଲେଣି ଦେଖୁଛୁ ତ ଚାରିଟା ବେଟା ହେଇଯାଉଛି ଗାଈ ଶାନ୍ତି এইটা পুଣି सबल এইটা হচ্ছে सबल ଗାଁ ରାସ୍ତା ନାହିଁ ଘାଟ ନାହିଁ ଅଛି ଏଇଟା କେନ ଖାଉଥିବେ ଭାଇ ଘାସ ହେଲେ हमारे रास्ता के बिना टेंशन नो हमारे तीनों ବର୍ତ୍ତମାନ ଘରକୁ ପହଞ୍ଚିଗଲେ ଏଇଠି ଚାଲ ଚାଲ ଆମର ଗାଁଟେ ଏଇଟା ଭଲ ଅଛି
बेटा सब हाँ ओहो घाटी 1 2 3 4 5 6 7 8 9 10 11 13 14 15 16 17 18 19 20 21 22 23 24 25 27 28 29 30 31 32 33 34 35 36 37 38 39 40 42 43 44 45 46 47 48 49 50 51 52 54 55 56 57 58 60 61 62 63 64 65 66 67 68 69 71 72 73 74 73 78 79 80 81 82 83 84 85 86 87 88 90 91 92 93 94 96 97 98 99 100 1 2 4 5 ଏମିତି ଅଛି ସବୁ ଏଇଟା ପୋଲଟା ଏମିତି ସବୁ ଏଇଟା ଚାଲିଛି ଏଇଠି ଯିବା ଆସିବା କରୁଛନ୍ତି ସବୁ ସବୁଲି ଲୋକ ଏମିତି ସବୁ ଅଛି ଏରିଆଟା ଆମେ ବି ଯାଇଥିଲୁ ଏପଟେ ଏମିତି ସେ ଏପଟେ 3ଟା ନଦୀ ନା 4ଟା ନଦୀ ନେଇକି ଯାଇଥିଲୁ ଏବେ ଘଟି ଉଠିବୁ ଆଉ ରାସ୍ତାକୁ ପହଞ୍ଚିବା ପାଇଁ ବୋଲିକି